ທ່ານຜູ້ຊົມທີ່ເຄົາລົບ, ສຳເລັດລົງແລ້ວສຳລັບການແຂ່ງຂັນຄະນິດຄິດໄວຊິງແຊ້ມວຽງຈັນຄັ້ງທີ 5 ເຊິ່ງທາງສູນຄະນິດຄິດໄວ ຫຼືວ່າ Smart Math ໄດ້ມີການປັບປຸງຂໍ້ສອບເສັງໃຫ້ຍາກຂຶ້ນກວ່າເກົ່າ ເມື່ອທຽບໃສ່ກັບໄລຍະທີ່ຜ່ານມາເຖິງ 20%. ແຕ່ວ່ານ້ອງໆນັກສອບເສັງທັງຫຼາຍ ຜູ້ຊະນະເລີດບາງຄົນກໍສາມາດສອບເສັງໄດ້ຄະແນນເຕັມເຖິງ 150 ຄະແນນ. ຜົນການແຂ່ງຂັນຄະນິດຄິດໄວຊິງແຊ້ມວຽງຈັນຄັ້ງທີ 5 ນະຄັບ. ທ່ານ ສຸລະໄຊ ຈົງຈິດໄພສານ ຜູ້ອຳນວຍການສູນຄະນິດຄິດໄວ Smart Math ໄດ້ໃຫ້ສຳພາດຕໍ່ທີມຂ່າວໂທລະພາບແຫ່ງຊາດລາວ ເຖິງຜົນຂອງການຈັດການແຂ່ງຂັນໃນຄັ້ງນີ້. ມີນັກຮຽນເຂົ້າຮ່ວມແຂ່ງຂັນຈາກທົ່ວປະເທດຈຳນວນ 417 ຄົນ, ໄດ້ແບ່ງເປັນສີ່ລະດັບຄື ລະດັບ A ມີອາຍຸ 5 ຫາ 7 ປີ, ລະດັບ B ອາຍຸ 7 ຫາ 9 ປີ, ລະດັບ C ອາຍຸ 9 ຫາ 11 ປີ ແລະ ລະດັບ D ອາຍຸ 11 ຫາ 15 ປີ. ເຊິ່ງທຸກລະດັບການແຂ່ງຂັນໄດ້ເຮັດຂໍ້ສອບທັງສອງປະເພດຄື ຂໍ້ສອບຕາມໂຈດບວກ ແລະ ລົບ ມີສີ່ຊັ້ນ ສອງຫຼັກ ຈຳນວນ 100 ຂໍ້, ໃຊ້ເວລາ 15 ນາທີ. ສຳລັບລະດັບ A, ສ່ວນລະດັບ B, C ແລະ D ແມ່ນໃຊ້ເວລາ 10 ນາທີ. ແລະ ທຸກລະດັບແມ່ນບອກຄຳປາກເປົ່າຕາມໂຈດບວກ ແລະ ລົບ ມີສີ່ຊັ້ນ ສອງຫຼັກ ຈຳນວນ 50 ຂໍ້ ແລ້ວຄັດເອົາຜູ້ທີ່ມີຄະແນນສູງສຸດ. ໃນການແຂ່ງຂັນຊິງແຊ້ມວຽງຈັນຄັ້ງທີ 5 ເນີ້ຍ ເຮົາໄດ້ປັບຂໍ້ສອບຂອງເຮົາໃຫ້ຍາກຂຶ້ນນະຮະ ໂດຍທີ່ວ່າຖ້າຄົນທີ່ໄດ້ຮຽນ ໄດ້ເຂົ້າໃຈຫຼັກສູດນີ້ຈະຮູ້ວ່າການປັບຍາກປັບງ່າຍຈະປັບກັນຍັງໄງ. ສ່ວນບັນດານ້ອງນັກຮຽນ ແລະ ຜູ້ທີ່ໄດ້ຮັບຂັນລາງວັນຊະນະເລີດ, ຮອງຊະນະເລີດຈາກການແຂ່ງຂັນ ແລະ ຜູ້ປົກຄອງ ຕ່າງກໍປື້ມປີຕິຍິນດີທີ່ຜົນການແຂ່ງຂັນໃນຄັ້ງນີ້. ການແຂ່ງນີ້ເປັນຄັ້ງທຳອິດ ແລ້ວກໍໄດ້ຂັນທີໜຶ່ງ ລຸ້ນ 11 ປີ ບໍ່ເກີນ 15 ປີ. ກໍມີການຝຶກຊ້ອມອ່ານຄຳ 100 ຫາ 150 ຂໍ້ ພຽງອາທິດດຽວ. ຮູ້ສຶກດີໃຈ ແລ້ວກໍຢາກໄດ້ອີກຕໍ່ໆໄປ ກໍຕັ້ງໃຈໃຫ້ໄດ້ຕໍ່ໄປ. ຫຼານຊື່ທ້າວ ກິດຕິພົນ ຫຼານຢູ່ໂຮງຮຽນສິດສະໄໝ ຫຼານແຂ່ງໄດ້ທີໜຶ່ງ ໂຮງຮຽນ Smart Math ຫຼານຮຽນມາໄດ້ 9 ເດືອນ. ມີຄວາມປະທັບໃຈສຸດຫົວໃຈເລີຍ ເພາະລາວຮຽນກໍໄດ້ 3 ເດືອນປາຍໜຶ່ງ ລາວເຂົ້າແຂ່ງຂັນ ໃຫ້ເຮົາເຂົ້າແຂ່ງຂັນຮ່ວມ ເພື່ອວ່າໃຫ້ລາວກ້າສະແດງອອກ ແຕ່ວ່າລາວກໍຄວ້າໄດ້ລາງວັນທີສອງໃຫ້. ສຳລັບຫຼັກສູດຄະນິດຄິດໄວ Smart Math ເປັນຄະນິດສາດທາງເລືອກໃໝ່, ມີຫຼັກສູດການຮຽນປະກອບມີ 11 ລະດັບ, ມີຫ້າຊຸດຮຽນຄື ການນັບດ້ວຍນິ້ວມື, ການນັບດ້ວຍລູກຄິດ, ການສ້າງຈິນຕະນາການ, ການຄູນ ແລະ ການຫານ. ສູນຄະນິດຄິດໄວ Smart Math ມີ 17 ສູນ. ປັດຈຸບັນທາງສູນຄະນິດຄິດໄວ Smart Math ໄດ້ເປີດກວ້າງໃຫ້ແກ່ບຸກຄົນທົ່ວໄປທີ່ສົນໃຈໃນທຸລະກິດເພື່ອສັງຄົມ, ໂດຍການຮ່ວມມືກັນເປີດສູນ Smart Math ໄປທົ່ວປະເທດ ແລະ ໂຮງຮຽນຕ່າງໆ ທີ່ສົນໃຈຈະນຳຫຼັກສູດ Smart Math ເຂົ້າໄປສອນໃນໂຮງຮຽນຂອງທ່ານເອງ. ພິເສດ, ທາງສູນມີແຈກຫຼັກສູດ Smart Math ໂດຍບໍ່ໄດ້ເສຍຄ່າໃຫ້ໂຮງຮຽນຊົນນະບົດ ເພື່ອພັດທະນາເດັກ ແລະ ເຍົາວະຊົນທົ່ວປະເທດ, ໂດຍສະເພາະເດັກໃນຊົນນະບົດ. ສະເພາະຫຼັກສູດຄະນິດຄິດໄວ ເປີດສອນນັກຮຽນແຕ່ອາຍຸ 5 ຫາ 15 ປີ.